ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ་དེ་རིང་འདི་ག་ན་ཚིགས་ཁ་ཅིག་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་ངོ་བོ། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་མདང་འདི་ལྟ་ག་ང་དང་དེ་ནས་ཞུ་ཁན་ནང་ཙོགས་ལ། ག་ཁྱེར་ཏེ་ནང་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་ཁན་གུན་ནིས། ག་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་རྗེས་འབྲང་གུན་ནིས། འོ་ད་ང་དང་ཚང་མ་ད་ངེད་ཅག་གཙོ་བོ་དེ་རིང་ང་དང་ཞུ་ས་བོ་ཁྱེར་ཏེ་ནང་མང་ཆེ་ངེད་ཅག་ཁྱིམ་པའི་ནང་བཞུགས་ཁན་ཡིན་པ་སང་ན། ངེད་ཅག་ཚང་མ་རང་གི་ནང་ཁང་པའི་ནང་བཞུགས་ཏེ་ད་རང་གང་བོ་ཞིག་ག་ག་ཟུག་ཞིག་ནང་མཉམ་པོ་བཞུགས་ཏེ། འོ་ད་དེ་ནི་ཉི་མ་གཅིག་གི་ནང་ཧ་ལེ་ད་ང་དང་དེ་ནི་ག་བསམ་བློ་བཏང་ཕྱོགས་དང་དེ་ན་ཙོགས་ལ་ང་དང་ཉི་མ་གཅིག་གི་ནང་རང་གི་ད་ཆོས་དགེ་བ་སྒྲུབ་ལུགས་སྒྲུབ་སྟངས་སྐོར་ལ་ད་ངས་མདང་ཞག་དང་དེ་ནི་ག་ཨི་ལྟ་ག་མང་པོ་ཞིག་ཞུས་ཚར། ང་དང་གཞོན་ནུའི་གནས་སྐབས་ལ་ག་ཟུག་ཞིག་དེ་ན་དར་མ་དར་ཡོལ་གྱི་གནས་སྐབས་ལ་ག་ཟུག་ཞིག་དེ་ན་རྒས་པའི་གནས་སྐབས་ལ་ག་ཟུག་ཞིག་ཟེར་ཅིག་འོ་ད་དེ་དག་ཚང་མའི་ཀ་ཧ་ལེ་མདོར་བསྡུ་ན་ཉི་མ་རེ་རེ་ནང་ང་དང་སྔ་ཏོག་ཅབ་ལངས་ཏེ་ནང་། འོ་དེ་ནས་ག་མལ་ཆའི་ནང་ང་དང་ཅབ་གཉིད་ཚ་དེ་ནང་འོ་ད་དེ་ནས་ང་དང་ཁྱོར་ན་ནི། སངས་རྒྱས་བཅོམ་ལྡན་འདས་ལ་བསྟོད་པ་དཔེར་ན་ང་དང་གང་གི་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ་ཟེར་ཁན་ཙོགས། ཡང་མེད་ན་ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོ་དེ་ལ་ཕྱག་འཚལ་ལོ་ཟེར་ཏེ། འོ་ད་ཚིག་ག་ཟུག་ཞིག་ཁྱོར་ན་ཡང་འོ་སྔ་ཏོག་ཅབ་ལངས་ཏེ་ནང་འོ་ད་ལག་པ་འཁྲུ་ནང་འདྲ་མ་འཁྲུ་བ་སང་སྔན་ལ་གཉིད་ཅབ་ཚ་དེ་ནང་ང་དང་ཙོག་ཙོག་ག་འདུག་སྟེ། ཧ་ལེ་དཔེར་ན་མལ་ཆའི་ནང་གཟུགས་པོ་ཕེད་པོ་ཕིངས་ཏེ་ནང་འོ་ད་འོ་ཟུག་ཞིག་སྐྱོར་ཏེ་ནང་ཡ་ད་དེ་རིང་ང་མ་ཤི་ཡ་ལུས་ཤེས་པོ་ད། འོ་མ་སྐལ་པ་བཟང་པོ་སོང་སོང་པ་སང་ན་ད་དེ་རིང་ཉི་མའི་ནང་འོ་ང་མ་ཤི་ཡ་ལུས་ཁན་ནི་སྒྲུབ་གྲྭ་ཞིག་ཕིང་ཡིན་བསམ་སྟེ། སྒྲུབ་གྲྭ་པོ་ཅི་ཕིང་ཡིན་བསམ་པ་པོ་ཅིག་ད་དེ་རིང་ཉི་མའི་ནང་ང་སུ་གཅིག་ལ་ཡང་འོ་གནོད་པའི་བསམ་བློ་དང་གནོད་པའི་བྱ་བ་ཞིག་དང་གནོད་པའི་སྤེ་ར་ཞིག་ད་འོ་མ་ན་མི་བཏང་བསམ་སྟེ་མ་ན་མི་ཅོ་བསམ་སྟེ་སྔ་ཏོག་ཅབ་ལངས་ཏེ་ན་ང་དང་དམ་བཅའམ་ཡང་མེད་ན་ཁས་ལེན་ཅིག་ཅོ་ན། དེ་ན་མཉམ་པོ་མཉམ་པོ་སངས་རྒྱས་བཅོམ་ལྡན་འདས་སི་སྐུ་གཟུགས་པོ་ང་དང་ཡིད་ལ་དྲན་ཏེ། འོ་ད་དེ་རིང་ང་སང་ལོ་2500འི་སྔན་ལ་ཨི་ཟུག་སངས་རྒྱས་དེ་ནི་བདེན་པ་ཐབས་མཁས་པ་ཐུགས་རྗེ་དང་ཆེན་པོ་དང་ལྡན་པ་ཞིག་མི་ཡུལ་འཇིག་རྟེན་འདི་ཀ་སྐྱོད་དེ་ལམ་སྟོན་ཆོས་ག་ཁེ་ཏེ་ན་དཔག་ཏུ་མེད་པ་ཞིག་གསུངས། ཡིན་ན་ཡང་ང་དང་དེ་གནས་སྐབས་ལ་འོ་སོ་སོ་ལས་མེད་པའི་དབང་གིས་བསོད་ནམས་མེད་པའི་དབང་གིས་སྐྱེས་ཏེ་སངས་རྒྱས་བཅོམ་ལྡན་འདས་སི་ཀ་ན་སངས་རྒྱས་བཅོམ་ལྡན་འདས་ནས་ང་དང་ཆོས་ཉན་ཅེས་སི་གོ་སྐབས་མ་བྱུང་། ཡིན་ནའང་མ་བྱུང་ན་ཡང་འོ་ད་སངས་རྒྱས་བཅོམ་ལྡན་འདས་སི་བསྟན་པ་མ་ནུབ་པ་འཇིག་རྟེན་མི་ཡུལ་འདི་ཀ་གནས་པའི་དུས་ཚོད་ཐ་མ་ཐ་མ་ཞིག་ག་ང་སྐྱེས་ཏེ་དགེ་བའི་བཤེས་གཉེན་མང་པོ་ཞིག་གིས་མཉམ་པོ་ཕྲད་དེ་ཁོང་ཚང་མའི་བཀའ་སློབ་ལམ་སྟོན་ནང་བཞིན་ཅིག་སངས་རྒྱས་བཅོམ་ལྡན་འདས་ཉེ་རང་ངི་ཆོས་པོ་མང་ཉུང་ཅིག་ཧ་གོ་ཅེས། མང་ཉུང་ཅིག་ཞལ་འདོན་ཅོ་ཅེས་ན་ཨི་ཟུག་གི་གོ་སྐབས་བཟང་པོ་ཞིག་བྱུང་སོང་པ་སང་ན་དེ་ཚང་མ་ཁེ་ཏེ་ན་སངས་རྒྱས་བཅོམ་ལྡན་འདས་ཉེ་རང་རང་གི་ཐུགས་རྗེ་བཀའ་དྲིན་ཡིན་བསམ་སྟེ་བཅོམ་ལྡན་འདས་ཀྱི་ང་དང་ཐུགས་རྗེ་བཀའ་དྲིན་རྗེས་སུ་དྲན་ཅེས་པོ་ཁེ་ཏེ་ན་ང་དང་འོ་ད་མང་སྟེ་སྔ་ཏོག་ཅབ་ལངས་ཏེ་ན་ང་དང་ཅོ་སྟངས་པོ་འོ་ཟུག་ཞིག་ཡིན་ཀྱག་ད་ལེ། འོ་སོང་པ་སང་ན་ད་ངས་ཞུ་ས་སྔ་ཏོག་ཅབ་ལངས་ཏེ་ནང་འོ་དེ་ནས་མལ་ཆའི་ནང་ང་དང་གཟུགས་པོ་ཕེད་པོ་ཕིངས་ཏེ་ནང་འོ་ད་རུང་ལག་པ་མ་འཁྲུ་བ་ག་ཟུག་ཞིག་སྔན་ལ་འོ་ཟུག་ཞིག་བསམ་བློ་བཏང་ན་མང་པོ་འགོར་ར་མ་ནོག་མི་ནེ་2་1་མི་ནེ་འགོར་ར་མ་ནོག་འོ་ཟུག་ཞིག་བསམ་བློ་བཏང་ན་འོ་དེ་ནས་ང་དང་ཉི་མའི་ནང་སེམས་ལ་སྐྱིད་པོ་ཡོང་ཅེས་ལ་ཁྱད་ལེབ་བ་ནོག་འོ་ཉི་མའི་ནང་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་དགེ་བའི་ཕྱོགས་ལ་སྐུལ་མ་ཅོ་ཅེས་ལ་ཁྱད་ལེབ་བ་ནོག་ཉི་མ་ཚེ་རེ་ང་དང་དགེ་བའི་ནང་འགྲུལ་ཆ་ཞིག་ཡོང་ང་ནོག་ལེ། སྔ་ཏོག་ཅི་ཟེར་ན་ང་དང་སེམས་ཀྱི་ཕན་པ་ཟེར་མཁན་པོ་ཧ་ཅང་ཤུགས་ཆེན་པོ་ཡིན་པ་སང་ན་སྔ་ཏོག་འོ་ཟུག་ཞིག་བསམ་བློ་བཏང་ཅེས། དེའི་སྟེང་ན་འོ་ད་ང་དང་དེ་ནས་ལག་པ་འཁྲུས་ཏེ་ང་དང་ཕྱི་ནང་ཟན་ཅིག་ད་དེའི་སྟེང་ན་ཉི་མ་ཚེ་རེ་ན་ད་ང་དང་ཕྱག་ལས་མང་པོ་ཡོད་དེ་ནོག་དེ་ན་ཙོགས་ལ་ད་འདོན་ཐང་ཚེ་ལ་གསུམ་གསུམ་འདོན་དགོས་ས་ནོག་སོང་པ་སང་ན་དེ་ནས་འོ་ཟུག་ཞིག་བསམ་བློ་བཏང་སྟེ་ནང་ད་དེ་ནས་ང་དང་དེ་ནས་ག་ང་དང་ཚང་མས་ད་ཕུལ་ལ་མ་ནོག་པ། ད་ཡིན་ན་ཡང་མང་ཕུལ་མཁན་གུན་ནིས་ཡ་མཆོད་ཁང་སོང་སྟེ་ཡོན་ཆབ་མཆོད་མེ་ཕུལ་ཅེས། དེའང་ཡོན་ཆབ་མཆོད་མེ་ཕུལ་ཙ་ན་ཁྲལ་ཅིག་ཙོགས་ཤིག་མ་ཡིན་མཁན་ཅིག་འོ་དེ་ནས་ག་ཡོན་ཆབ་མཆོད་མེ་ང་ནི་ཕུལ་ལོང་མི་ནག་པ་དེ་ཕྲུ་གུ་ན་ཡང་ཅིག་ཅིག་ཅིག་ག་ཕུལ་ཟེར་མཁན་ཅིག་ནམ་སང་ཡོན་ཆབ་མཆོད་མེ་གུན་ཕུལ་ལ་ཙ་ན་ང་དང་རང་ན་རང་ཡང་ཕུལ་ཅེས་པོ་ཚང་མ་སང་ཁག་ཆེན་མོ་ཡིན་ཀྱག་དཔེར་ན་དེ་ངས་ལོ་རྒྱུས་ཤིག་ཞུ་ཡིན། ཨེ་ནེ་ཇོ་རྗེ་དཔལ་ལྡན་ཨ་ཏི་ཤ་ཨེ་ནེ་ནཱ་ལེནྡྲའི་མཁས་པ་བསམ་གྱིས་མི་ཁྱབ་པ་ཨིན་ནའང་སྐུ་ཚེ་སྨད་ལ་བོད་གངས་ཅན་གྱི་ལྗོངས་ལ་སྐྱོད་དེ་ཨེ་ནེ་སངས་རྒྱས་བསྟན་པ་ཨེ་ནེ་དར་སྤེལ་ལི་སྐྱོད་མཛད་ཅེས་ལ་མ་ཕྱག་ལས་མང་པོ་གང་ཤན་ཅིག་མཛད་ཀྱག་ལེ། ཨེ་ནེ་ཁོང་བོད་ལ་བཞུགས་ཙ་ན་ཨེ་ནེ་ཁོང་གི་སློབ་མ་ཅིག་གིས་ད་དགུང་ལོ་70 80 སླེབས་ཚར་བ་ས་པ་ལ་ཨེ་ནེ་ཡོན་ཆབ་ཕུལ་ལ་ལ་ཞག་དང་ཡུ་རེ་ན་ཡུ་རེ་ཀ་ན་ཆུ་ཁྱོང་དགོས་ཟེར་པ་སང་ན་ཨེ་ནེ་ཁོང་གི་སློབ་མ་ཞིག་གིས། ཨེ་ནེ་ད་ཉེ་རང་ཨ་མ་ན་དགུང་ལོ་བགྲེས་པོ་ཨི་ཙམ་སོ་འོ་བརྒྱལ་སྐྱོད་དེ་དེ་ནེ་ཡོན་ཆབ་སི་ཆུ་ཁྱོང་ཅེས་ལ་ཨེ་ནེ་ག་ཁེ་ཏེ་ནང་འོ་བརྒྱལ་འདུག་ངས་ཁྱོང་ཨིན་ཞུས་པ་སང་ན་ཨེ་ནེ་ག་ཁེ་ཏེ་ནང་དེ་ཙ་ན་ཁོང་ཁྱོང་བཅུག་ག་མ་མཛད་དོ་ག་ལེ། འོ་ད་དེ་ང་རང་ཁྱོང་དགོས་ཏེ་ནོག་ང་རང་བསོད་ནམས་པོ་ང་རང་ཟ་དགོས་ཏེ་ནོག་མ་གཏོགས་ཨེ་ནེ་ཁྱོད་རང་བསགས་ཉན་ཅེས་མེད་ཀྱག་སོང་པ་སང་ན་ངའི་ཁར་ཇི་ང་རང་ཟས་ཏེ་གྲོད་པ་འགྲང་དགོས་ཏེ་ནོག་མ་གཏོགས་ཁྱོད་རང་ཟོས་ཏེ་འགྲང་ཤེས་མེད་ཀྱག་འོ་ཟུག་གི་ཐུགས་སྤེ་ར་མོལ་ཏེ་དོན་དག་ག་ཨེ་ནེ་ག་འོ་ཆུ་ནེ་ན་ལ་དགུང་ལོ་ཨི་ཙམ་ཞིག་སྐྱོད་ན་ཡང་འོ་བརྒྱལ་ཨི་ཙམ་ཞིག་ཡོད་ན་ཡང་དེ་ངོ་བསྣམས་ཏེ་ཨེ་ནེ་ཡོན་ཆབ་ཆུ་ཕུད་པོ་ཨ་ཟུག་བསྣམས་ས་ལ་ཁོང་རང་སྐྱོད་ད་མཛད་དེ་འདུག་ག་ལེ། འོ་ད་དེ་ཀུན་ང་ཏང་མ་བསླབ་བྱ་རྒྱལ་ལ་ཞིག་ཨིན་ཀྱག་ད། འོ་ང་ཏང་རང་ཡིན་སང་འོ་ང་ཏང་ནང་ཁང་པའི་ནང་ད་ཆོས་ཤེས་མཁན་ངེ་ཅང་སུ་ཞིག་ཡོད་ན་ཡང་འོ་སྔ་ཏོག་ཡོན་ཆབ་ཕུལ་ཅེས་ཕུལ་ལ་མཛད་ད་ན་ཆུ་ཕུད་ངུ་ཁྱོང་ང་མཛད་ད་ན་ང་ཏང་རང་ན་ཙམ་ཞིག་དེ་ཙམ་ཞིག་ང་ཏང་དཀའ་ངལ་བར་དོ་རྒྱབ་བེད་དེ་དོན་དག་ང་ཏང་འབད་བརྩོན་ཅོས་དེ་ཙམ་ཞིག་ང་ཏང་ཚོགས་བསོད་ནམས་མང་ང་བསགས་ག་ནོག་དགེ་བ་མང་ང་ཡོང་ང་ནོག་དེ་ལ་ང་ཏང་གལ་ཆེན་མོ་ནང་དོན་དག་ཆེན་མོ་ཅོ་དགོས་ཤེས་པ་ཁག་ཅན་ཨིན་པ་སང་ན་སོང་པ་སང་ན་ཆུ་ཕུད་ནན་ཏེ་ཨེ་ནེ་སྔ་ཏོག་མཆོད་ཁང་ང་སྐྱོད་དེ་ཨེ་ནེ་སྔན་ལ་མཆོད་ཁང་ང་བཀའ་ཅི་མཛད། ཧ་ལེ་མཆོད་ཁང་ཁྱིམ་གསར་དུ་དགོས་ཤེས་ནར་དུས་ཨེ་ནེ་རྟེན་སྐུ་གསུང་ཐུགས་རྟེན་ཡོད་ཚད་རྟེན་ཚང་མ་ལ་ཐལ་བ་ཨེ་ནེ་ཕི་དགོས་ཤེས་ཡོད་ན་ར་ལྷོན་པ་ཅོས་ཏེ་ཨེ་ནེ་ཐལ་བ་ཚང་མ་ཕི་ཡ་མཛད་དེ་ན་ཨེ་ནེ་ཡོན་ཆབ་སི་ཏིང་ངུན་ཨེ་ནེ་ཏིང་བདུན་ཚར་ཙམ་ཡོད་ན་ཡང་། འོ་དེ་ན་ཙོགས་ལ་ཆོས་སྐུང་གི་མཆོད་མེ་འོ་ད་སྔ་ཏོག་ང་ཏང་རྒྱུན་མཆོད་རེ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 ་ཕུལ་ལེད་པ་སང་ན་ཨེ་ནེ་ཡོན་ཆབ་ཕུལ་ལ་མཛད། འོ་དེ་ནེ་ཡོན་ཆབ་ཕུལ་ལ་མཛད་དེན་མཛད་དེན་ཅིག་ཨེ་ནེ་ང་ཏང་སྟོད་རྒྱུན་ན་ད་ཡོན་ཆབ་ཕུལ་ཀ་ས་མཆོད་མེ་ཕུལ་ཙ་ན་སེ་ཁོ་རང་ཚིག་སྐྱོར་ཆ་ཞིག་ནོག་དེ་མེད་ན་ཡང་ཨེ་ནེ་ཡོན་ཆབ་མཆོད་མེ་ཆབ་ཚང་མ་ཕུལ་ཚར་ཏེ་སྟིང་ན་འོ་ད་མང་པོ་སྐྱོར་ཉན་ན་ཡོད་ཅིག་ང་ཏང་དཔེར་ན་ཡན་ལག་བདུན་པ་འཕགས་པ་འཇམ་དཔལ་ཀུན་སྐྱོར་ཉན་ན་དེ་འོ་ན་རྒྱལ་ལ་ནོག་དེ་ན་ཙོགས་ལ་ང་ཏང་དགའ་ལྡན་ལྷ་བརྒྱ་མ་ཀུན་སྐྱོར་ན་དེ་འོ་ན་ཡན་ལག་བདུན་པ་ནོག་དེ་མེད་ན་ཡང་ཡིད་འོང་མཆོད་ཡོན་སྣ་ཚོགས་མེ་ཏོག་དང་། དྲི་ཞིམ་བདུག་སྤོས་སྣང་གསལ་དྲི་ཆབ་སོགས། དངོས་བཤམས་ཡིད་སྤྲུལ་མཆོད་སྤྲིན་རྒྱ་མཚོ་འདི། བསོད་ནམས་ཞིང་མཆོག་ཁྱེད་ལ་མཆོད་པ་ཕུལ། ཟེར་ཅིག་འོ་ཟུག་གི་ཚིག་འོ་དེ་ན་ཙོགས་ལ་ང་ཏང་ད་མཆོད་པ་ཕུལ་ཅེས་སི་ཚིག་ཨེ་ནེ་མ་མང་པོ་ཡོད་དེ་ནོག་འོ་ད་དེ་ནོག་ཅི་ཞིག་ཡོད་ཅི་ཞིག་ཨིན་ན་ཧ་ལེ། འོ་སོང་པ་སང་ན་ད་ང་ཏང་དེ་ནེ་ག་འོ་ཡོན་ཆབ་མཆོད་མེ་ཕུལ་ཏེ་འོ་ཟུག་རེ་གསོལ་བ་སྨོན་ལམ་བཏབ་ཨིན་ཅིག་འོ་ད་དེ་སྟིང་ན་ཨེ་ནེ་ཡོན་ཆབ་མཆོད་མེ་ཆ་ཕུལ་ཚར་ཏེ་ན་ཕྱག་གསུམ་འཚལ་ཏེ་ན་འོ་དེ་ནེ་ཡོང་ཉན་ན་ནི་ཡན་ལག་བདུན་པ་ཚང་མ་སྐྱོར་ཨིན་ཅིག་ཕྱག་འཚལ་ན་འགྲིག་གི་ནོག་ཧ་ལེ། འོ་ད་དེ་མེད་ན་ཡང་ཨེ་ནེ་འོ་དག་ས་ཡིད་འོང་མཆོད་ཡོན་སྣ་ཚོགས་མེ་ཏོག་དང་ཟེར་མཁན་འོ་དེ་ཀུན་སྐྱོར་ཨིན་ཅིག་ཨེ་ནེ་ཕྱག་གསུམ་འཚལ་ཏེ་ན་འོ་དེ་ནེ་ད་གསོལ་བ་སྨོན་ལམ་ཅི་ཞིག་ཏུ་རྒྱུ་ན་ངེ་རང་ཅི་ཞིག་ཁྱེར་ནེ་ན་འོ་དོ་བཏབ་པ་ཚར་ཨེ་ནེ་དེ་ན་ཡང་གོ་མེ་ཀ་འོ་དེ་ནེ་སངས་རྒྱས་ཆོས་ཚོགས་མ་སྐྱོར་ན་ང་ཏང་དེ་ན་སྐྱབས་འགྲོ་དང་སེམས་བསྐྱེད་གཉིས་ཀ་ཚང་སྟེ་དེ་ནོག་ཧ་ལེ། འོ་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་ཚོགས་རྣམས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ཏེ་ང་ཏང་ཨེ་ནེ་སྐྱབས་འགྲོ་མཛད་ན། འོ་ད་སྐྱབས་འགྲོ་ཟེར་མཁན་པོ་ཅིག་ཧ་ལེ། སངས་རྒྱས་ཆོས་དགེ་འདུན་ལ་ནམ་ཞིག་ང་དེ་ནེ་ང་རང་དེ་ནེ་སེམས་ཅན་གྱི་དོན་ཅོ་ཅེས་སི་དོན་དག་ག་སངས་རྒྱས་སི་གོ་འཕང་མི་ཐོབ། འོ་དེ་དེ་ཚུགས་པ་ངས་སངས་རྒྱས་ལ་སྐྱབས་སུ་ཕྱིན། ཆོས་ལ་སྐྱབས་སུ་ཕྱིན། དགེ་འདུན་ལ་སྐྱབས་སུ་བཅོལ་ཡིན་ཟེར་ཏེ་ནོག་ཧ་ལེ། འོ་ད་སྐྱབས་བཅོལ་ལ་ཟེར་མཁན་པོ་ཅིག་ང་སྐྱོབ་མཁན་དང་། འོ་ང་རེ་ས་དང་། འོ་ད་ངའི་འདོད་པ་སྒྲུབ་པར་མཛད་མཁན་པོ། འོ་དེ་ནེ་སངས་རྒྱས་ཆོས་དགེ་འདུན་ཚང་ཀ་ཨིན་བསམ་སྟེ་ཨེ་ནེ་སེམས་གཏིང་ན་བློ་གཏད་བཅོལ་ཏེ་ཨེ་ནེ་སངས་རྒྱས་ཆོས་དགེ་འདུན་ལ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་ཅེས། འོ་སོང་པ་སང་ན་ད་སྔ་ཏོག་གི་རིམ་པ་འོ་ཁེ་ཏེ་ན་འོ་ད་ང་ཏང་འོ་ཟུག་ཞིག་ཨིན་པ་སང་ན་ད་ད་རུང་ང་ཐོ་རས་ན་ཨི་ཏུ་ཡོང་ཡོང་ཅིག་ཡང་ད་རུང་ཞུ་དགོས་ཤེས་ན་ད་རུང་མང་ཉུང་རེ་ཞུན། འོ་སོང་པ་སང་ན་སྔ་ཏོག་ཅབ་ལངས་ཏེ་འོ་ད་ང་ཏང་དེ་ནེ་ཡོན་ལག་པ་ཁྲུས་ཏེ་ཡོན་ཆབ་མཆོད་མེ་ཕུལ་ཏེ་ཨེ་ནེ་དེ་ན་ཨེ་ནེ་བསང་གསུར་བཏང་བསང་གསུར་བཏང་ན་མ་རྒྱལ་ལ་ནོག་ཨིན་ན་ཡང་བསང་གསུར་བཏང་ང་ཛད་ཙ་ན་ང་ཏང་མང་པོ་ཞིག་གིས་ཡང་ལ་དྭགས་ལ་ཅི་ལུགས་སྲོལ་འདུག་ཟེར་ན་པད་མ་ན་དུད་ལིང་ཀོ་ལིང་བཏང་སྟེ་མཆོད་ཁང་སྒོམ་དོ་དུད་པ་བཀང་སྟེ་བར་དོ་བ་དེ་ཀུན་ཅང་མ་རྒྱལ་ལེགས་མེན་ཀྱག་བསང་སྤོ་ཉུང་ངུན་ཅིག་བཏང་ན་འགྲིག་ཡོད་ཀྱག་མ་དུད་པ་བཀང་དགོས་ཤེས་ཅང་ང་ཟུག་ཞིག་མེན་ཀྱག་ཨེ་ནེ་དེ་ཨིན་པ་སང་ན་ཨེ་ནེ་མང་པོ་ཞིག་གིས་མཆོད་ཁང་དུད་པ་འཁྲིགས་བཅུག་སྟེ་པད་དུད་པ་བཀང་སྟེ་བོར་ཏེ་སྒོ་སྐར་ཁུང་ཚང་མ་བཅུག་སྟེ་ཨེ་ནེ་བན་ཆེ་ང་ཏང་ད་དེ་ནེ་ག་ཁེ་ཏེ་ན་ཐང་ཀ་ཅི་དང་ཡོད་ན་ཡང་དུད་དྲག་ཆགས་བཅུག་འདུག་འོ་ད་དེ་ན་ཙོགས་ལ་ཨེ་ནེ་སྐུ་ཅི་དང་སྐུ་འདྲ་དང་ཨེ་ཟུག་ཡོད་ན་དུད་དྲག་ཆགས་བཅུག་འདུག་ ཨེ་ནི་སྐུ་གསུང་ཐུགས་རྟེན་བཞུགས་སའི་ང་ཏང་རྟེན་ཁྲི་མཆོད་བཤམས་གུན་ལ་ཡང་དུ་དྲག་ཆགས་བཅུག་འདུག། འོ་ད་དེ་གུན་བསངས་བཏང་ན་མ་མང་པོ་ལྷུགས་ཏེ་ཨ་ཟུག་ཅོ་དགོས་ཤེས་ཤིག་ཅང་མེད་ཀྱག། དུད་སྤྲིན་ཀོ་ལིང་བཏང་སྟེ་ཐོག་མཆོད་ཁང་དུད་པ་འཁྲིགས་ཏེ་བོར་དགོས་ཤེས་བོར་བཅུག་དགོས་ཤེས་ཅང་དེ་རྩ་ཆེན་མོ་ཞིག་དང་གལ་ཆེན་མོ་ཞིག་མེན་ཀྱག། ཁོ་ང་ཏང་ག་ཁེ་ཏེ་ན་བསངས་པོ་ཁེ་ཏེ་ན་འོ་ད་གྲིབ་དང་མི་གཙང་བ་བསང་ཤེས་ཤིག་རྒྱུ་ཞིག་ཡིན་པ་སང་ན་འོ་དེ་ཀ་ན་ང་ཏང་སྐུ་གསུང་ཐུགས་རྟེན་ལ་གྲིབ་དང་མི་གཙང་བ་ཤོར་ཏེ་ཡོད་ན་འོ་དོ་བསང་ཤེས་ཤིག་ཡིན་པ་སང་ན་འོ་ཉུང་ཅིག་བཏང་སྟེ། དེ་ནའང་སྤོས་གུན་ཕུལ་ལ་ཙ་ཙ་ན་སྤོས་ང་ཏང་སྟོད་རྒྱུད་ན་མང་པོ་མ་ཕུལ་ན་རྐང་རེ་རེ་མིན་ནི་མ་ཕུལ་ན་ཡང་དོན་ན་ཁེ་ཏེ་ན་སྤོས་རྒྱ་ལ་རེ། འོ་དེ་ནས་ཙ་པིག་པེ་ནེ་བཏང་དགོས་ན་ཡང་བཏང་སྟེ། འོ་དེ་ནས་འོ་དེ་གུན་ཕུལ་ན་ང་ཏང་བསོད་ནམས་ཆེ་ཡ་ཐོབ་པ་ནོག་ལེ། ཨེ་ནི་བསངས་གུན་ཁེ་ཏེ་ན་ང་ཏང་ལ་དྭགས་གུན་ལ་བདེན་པའི་ག་རུ་མེད་ཀ་ནི་བསངས་རྒྱ་ལ་འདུག་བ་ལེ་མ་ན། འོ་ད་ཤུག་པ་གུན་མི་འདྲ་ཅེས་དྲི་མ་ཞིམ་པོ། འོ་ད་དེ་ན་ཙོགས་ལ་རི་ན་དེ་ནས་པ་ལུ་སྤང་སྤོས། འོ་ད་ཨི་ཟུག་གི་འོ་དེ་ཚང་མ་བསྲེས་ཏེ་ཤུག་པ་པ་ལུ་སྤང་སྤོས་གུན་ཚང་མ་བསྲེས་ཏེ་བདེ་མོ་བཅོས་ཏེ་ཨེ་ནི་ང་ཏང་དང་དེ་རིང་ང་ཏང་ད་ག་ཁེ་ཏེ་ན་ཊིན་ཟེར་ར་ཙོགས་དཔེར་ན་ང་ཏང་དྲ་བ་ཟེར་ར་ཙོགས་འོ་ཟུག་ཡོད་པ་སང་ན་འོ་དེ་གུན་ནི་ནང་ཐག་སྟེ་བདེ་མོ་བཅོས་ཏེ་ཨེ་ནི་ཞག་དང་ཉུང་ངུན་རེ་ཐུར་མ་གང་རེ་ཙོགས་རེ་འོ་ཟུག་རེ་བཏང་སྟེ་ཨེ་ནི་སྐུ་གསུང་ཐུགས་རྟེན་ཚང་མ་ལ་བསངས་བདུགས། ཨེ་ནི་དེ་ན་ཙོགས་ལ་ནང་ཚང་མ་ནང་བསངས་མ་ཉུང་རེ་བདུག་ན་ལྷ་ཀླུ་གཞི་བདག་ཚང་མ་ཐད་ད་ནོག་ལེ། ད་དེ་ན་ཡང་དུད་ལིང་སྐོར་ལིང་མང་པོ་བཏང་སྟེ་ཨ་ཟུག་བཅོས་ཏེ་བོར་ན་ནི་དང་དེ་རིང་ང་འཕྲོད་བསྟེན་ལ་ཡང་དཔེར་ན་ང་ཏང་ཨམ་ཆི་མཁས་པ་གུན་ནི་ལྟོས་ཟེར་འདུག་ག་ལེ། དཔེར་ན་ན་ནིང་ང་རང་ཙོགས་ཤིག་ཡང་ལོ་ཨེ་ནི་ཀ་ཁྱེད་རང་དཔེ་ང་ཏང་ནང་འོ་ཨ་ཟུག་སོང་པ་སང་ང་ཏང་དེ་ནི་ཁང་པ་ང་ཏང་འདུག་སའི་ཁང་པ་གུན་ཡིན་ན་འོ་ཟུག་གི་དུད་པ་མང་པོ་བཏང་སྟེ་འདུག་ན་བན་ཆེ་ང་ཏང་དེ་ནི་ཐ་མག་སིག་རེཊ་འཐུང་མཁན་ཙོགས་སེ་ང་ཏང་ཨེ་ནི་ལྷོ་ཕྱིན་པའི་ནང་ཡང་འོ་ཟུག་གི་ཅི་ཆོག་ང་ཏང་དུད་པ་ནང་བ་སོང་སྟེ་དེ་གུན་ནི་སྐྱོན་བརྒྱབ་འདུག་ག་ལེ། ཡང་དེ་གུན་ང་ཏང་འཕྲོད་བསྟེན་ལ་གནོད་ད་ནོག་ག་ལེ། སོང་པ་སང་ན་འོ་བསངས་མང་པོ་བཏང་དགོས་ཤེས་མེད་ཀྱག་ཉུང་ངུན་ཅིག། ཨེ་ནི་བསངས་པོ་བཏང་ཚར་ཏེ་བསངས་སེ་མེ་ཆ་ཚང་བསངས་པོ་བདུག་ཚར་རན་པོ་ཅིག་ཨེ་ནི་དེ་ཀ་ང་ཏང་གསུར་བཏང་། ཨེ་ནི་གསུར་ཉན་ན་ནི་ང་ཏང་གསུར་བསྔོ་མ་རྒྱལ་ལ་ཞིག་ཡོད་དེ་ནོག། འོ་དེ་ངོ་གསུར་བསྔོ་གུན་ངེ་ཞང་མཛད། ཨེ་ནི་ན་ནིང་ང་ཕལ་ཆེར་ངེ་ཞང་ཨེ་ནི་མང་པོ་ཞིག་ངེ་ཞང་ཨ་ཟུག་གི་མོ་བེལ་ནང་ཡོད་འགྲོ་ཨེ་ནི་བཀལ་ཏེ་ཡོད། ཨེ་ནི་དེ་མེད་ན་ཡང་ང་ཏང་ཐོ་ར་ནའི་ཀ་ན་བཀལ་ཡིན། འོ་སོང་པ་སང་ན་ཨེ་ནི་བསངས་གསུར་བཏང་སྟེ་ཨེ་ནི་དེ་ན་ནང་ཁང་པའི་ནང་ག་ཙམ་ཞིག་ཡོད་ན་འོ་དེ་ཚང་མ་ཡམ་དོན་ལ་བསངས་བདུག་ཞིག་བཏང་སྟེ་ནང་འོ་བདུག་ན་ཨེ་ནི་ང་ཏང་ལྷ་དགའ་བ་མི་དགའ་བ་ལྷ་ཀླུ་གཞི་བདག་དགའ་བ། འོ་དེ་ནས་ལྷ་དང་མི་དང་ལྷ་ཀླུ་གཞི་བདག་ཐམས་ཅད་ཀྱི་ང་ཏང་དེ་ནས་གྲོགས་འཕྲིན་ལས་ཡོང་ཅེས་སི་འོ་ཟུག་ང་ཏང་ཕན་ཐོགས་རྒྱལ་ལ་ཡོད་དེ་ནོག་ལེ། འོ་སོང་པ་སང་ན་ད་སྔ་ཏོག་གི་རིམ་པ་བོ་ཁེ་ཏེ་ན་འོ་ང་ཏང་འོ་ཟུག་ཞིག་མཛད་ཅེས། ཨེ་ནི་ནམ་སང་ད་དེ་སྟིང་ན་ང་ཏང་ཨེ་ནི་ཕྱི་ནང་འདོན་ན་འགྲོ་ཛ་ར་འདོན་ན་འགྲོ་དགོང་ཟ་འདོན་ན་འགྲོ་འོ་གསོལ་ཇ་འདོན་ན་ཅི་ན་ང་ཏང་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཅིག་སོང་པ་སང་ན་ཨེ་ནི་ང་ཏང་མ་ཟད་ང་ཏང་ཕྲུ་གུ་ལ་གོམས་གཤིས་ཡོང་ཅེས་སི་དོན་དག་ཨིན་ཅི་མིན་ཅི་ཨེ་ནི་མ་འདོན་ན་སང་སྔན་ལ་མཆོད་པ་ཕུལ་དགོས་ཤེས་པོ་མང་སྟེ་ཁག་ཅན་ཅིག་ཡིན་ཀྱག། ད་ང་ཏང་མཆོད་པ་ཡང་རྒྱ་ཆེན་མོ་མ་ན་ཤེས་ས་མེད་ན་མང་པོ་ཤེས་ས་མེད་ན་ཨེ་ནི་ག་སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། སྐྱབས་གནས་དཀོན་མཆོག་གསུམ་ལ་མཆོད་པ་ཕུལ་ཟེར་མཁན་ནི་མཆོད་པ་འོན་ཁེ་ཏེ་ན་འོ་ད་ང་ཏང་རང་ཨེ་ནི་ཤེས་ཤུགས་ཏེ་ཞག་དང་སྐྱོར་ར་མ་ཟད་ཨེ་ནི་ཕྲུ་གུ་ངུན་ལ་ཡང་འོ་དེ་མཆོད་པ་འོན་ངེས་པར་དུ་ལབས་ཏེ་ཨེ་ནི་ཁར་ཇི་མ་ཟ་སང་སྔན་ལ་ཐ་ལི་ལག་པ་ཁུར་ཏེ་འོ་དེ་ནི་མཆོད་པ་ཕུལ་ཅེས་སི་གོམས་གཤིས་ལབ་ན་འོ་དེ་འོན་ཡ་རབས་བཟང་སྤྱོད་ཡིན་ཀྱག། འོ་དེ་འོན་དེ་ནས་ག་ཁེ་ཏེ་ན་ང་ཏང་དེ་ནས་འོ་ད་བདེན་པ་ཆོས་དང་མཐུན་པའི་ཨེ་ནི་དགེ་བ་བསགས་ཅེས་སི་ལས་ཕྱག་ལས་མ་རྒྱལ་ལ་ཞིག་ཡིན་ཀྱག། འོ་ད་འོ་དེ་འོན་ཁེ་ཏེ་ན་ང་ཏང་ཚོགས་བསོད་ནམས་བསགས་ཅེས་སི་འོ་དེ་ནས་ང་ཏང་བྱ་བ་བཟང་པོ་ཞིག་ཡིན་པ་སང་ན་འོ་དེ་ནས་ང་ཏང་ནམ་སང་འོ་ད་ཨེ་ནི་མཆོད་པ་ཕུལ་ལན་པོ་ཅིག་ཨེ་ནི་ཡང་མི་རེ་མཐོང་ན་འོ་འགྲོ་ཧ་ལ་ཁོ་འདྲ་མི་ནུག་བསམ་མ་ནོག། ཨེ་ནི་ང་ཏང་རང་ན་རང་ཚོགས་བསོད་ནམས་དཔག་ཏུ་མེད་པ་བསགས་ནོག། ཨེ་ནི་དེའོ་ཁེ་ཏེ་ན་ང་ཏང་སྐྱབས་འགྲོའི་བསླབ་བྱ་དང་མཐུན་ན་ནོག་ལེ། སྐྱབས་འགྲོའི་བསླབ་བྱའི་ནང་ཨེ་ནི་ཅི་ཟ་ཅི་འཐུང་གི་ཕུད་ཨེ་ནི་དཀོན་མཆོག་ལ་མཆོད་པ་ཟེར་ཏེ་ང་ཏང་གསུངས་ཏེ་ཡོད་དེ་ནོག་ལེ། འོ་སོང་པ་སང་ན་ད་ཅི་ཟ་ཅི་འཐུང་གི་ཕུད་པོ་ཨེ་ནི་དཀོན་མཆོག་ལ་མཆོད་པ་ཕུལ་ཅེས་པོ་ཨེ་ནི་ཁག་ཅན་ཡིན་ཀྱག། དེའོ་ཚོགས་བསོད་ནམས་བསགས་ཅེས་སི་རྒྱུ་ཞིག་བྱ་བ་བཟང་པོ་ཞིག་ཡིན་ཀྱག། འོ་སོང་པ་སང་ན་འོ་ནམ་སང་ང་ཏང་གསོལ་ཇ་ཞིག་འདོན་ན་ནང་འདྲ། འོ་ད་འདོན་ཐང་ཞིག་འདོན་ན་འདྲ་འདྲ། འོ་ད་ཀ་ཟུག་ཞིག་ཡིན་ན་དེ་ནང་ཨེ་ནི་མཆོད་པ་ང་ཏང་ཤེས་ན་ཧ་ལེ་ཨེ་ནི་སྔ་ཏོག་བླ་མ་མཆོད་པ་ཕུལ། འོ་ཉིན་གུང་ཡི་དམ་མ་མཆོད་པ་ཕུལ། འོ་དེ་ནས་ཕི་ཏོག་ཆོས་སྐྱོང་སྲུང་མ་ངུན་ལ་མཆོད་པ་ཕུལ་ན་ཡང་ཁོ་རང་ཡང་དམིགས་བསལ་གྱི་ཡང་ཁོ་རང་ང་ཏང་དེ་ན་དགོས་པ་རྒྱུ་མཚན་ཡོང་ང་ནོག་ཧ་ལེ། ང་ལ་ང་ཞེ་ཨེ་ནི་རྒན་ལེ་ངུན་ནི་འོ་དེ་ཡང་མོལ་འདུག། ད་དེ་ཕུལ་མ་ཤེས་ན་ཨེ་ནི་ག་ཁེ་ན་ཡང་ཕུལ་མི་ཆོག་ཅེས་ཅང་མེད་ཀྱག། སྔ་ཏོག་རྗེ་བཙུན་སྒྲོལ་མ་ཕུལ་ན་འགྲིག་ག་ནོག། འོ་དེ་ནས་སྟོན་པ་བླ་མེད་ཕུལ་ན་འགྲིག་ག་ནོག། དེ་ན་ཙོགས་ལ་བདག་སོགས་འཁོར་བཅས་ཟེར་ར་ཙོགས་ད་ང་ཏང་མཆོད་པ་ག་ཟུག་ཞིག་ཤེས་ན་ཕུལ་བཏང་ན་ཅང་མི་འགྲིག་ཅེས་ཅང་མེད་ཀྱག། འོ་ད་དཔེར་ན་ང་ཏང་ཕྲུ་གུ་ཆུང་ངུན་ལ་ཨེ་ནི་ང་ཏང་འཇམ་པའི་དབྱངས་ཀྱི་ཨེ་ནི་བསྟོད་པ་ཁོང་ང་སློབ་གྲྭ་ངུན་ལ་ཆད་པ་སང་ན་སློབ་གྲྭ་ངུན་ན་འཇམ་པའི་དབྱངས་ཀྱི་བསྟོད་པ་ཁོང་ང་ལབས་ཏེ་ཡོད་པ་སང་ན་ཨེ་ནི་རྩལ་ལྡན་ཁྱེད་ཀྱི་ག་ཁེ་ཏེ་ན་ཧ་ལེ་འོ་ཅི་ཟེར་ཆོག། ཨེ་ནི་འཇམ་པའི་དབྱངས་མཆོད་པ། འོ་སོང་པ་སང་ན་ཨེ་ནི་འཇམ་པའི་དབྱངས་མཆོད་པ་ཕུལ་ཅེས་གུར་ཀུམ་མདོག་ཅན་ཞལ་གཅིག་ཕྱག་གཉིས་པ་ཨུཏྤལ་སྟེང་ན་ཤེས་རབ་རལ་གྲི་བསྣམས། གླེགས་བམ་འཛིན་པ་འཇམ་དབྱངས་ཆོས་ཀྱི་རྗེ། མགོན་པོ་འཇམ་པའི་དབྱངས་ལ་མཆོད་པ་ཕུལ་ཟེར། འོ་ད་འོ་ཟུག་ཞིག་ག་ཟུག་ཞིག་ཡིན་ན་མདོར་བསྡུ་ན་འོ་ཟུག་གི་མཆོད་པ་ག་ཟུག་ཞིག་ཁྱོར་རེད་ན་ཡང་འོ་མཆོད་པ་ངོ་ཕུལ་ཅེས། འོ་དེ་ནི་ཕྲུ་གུ་ཆུང་ངུ་ལ་ཕུལ་བཅུག་ཅེས། འོ་ད་ང་ཏང་ཨེ་ནི་འོ་དེ་ངོ་ཅོ་ན་ཨེ་ནི་ཕྲུ་གུ་ངོ་ལ་ཁོ་རང་རང་བཞིན་གྱི་དེ་གོམས་གཤིས་པོ་བསྟེན་ཏེ་གོམས་གཤིས་པོ་ཤེས་ཏེ་ཡོང་པ་སོ་ཨིན་ཅི་མིན་ཅི་ཁོང་ང་དུས་ཅོ་ཟེར་ཏེ་མ་ལབ་པ་ཡང་ཁོང་ང་དེ་གོམས་གཤིས་པོ་ཁྱེར་ཏེ་ན་སླེབས་ཏེ་ཡོང་བ་ཀྱག། ནམ་སང་ང་ཏང་དེ་ནི་གོམས་གཤིས་པོ་ཨེ་ནི་སླེབས་ཏེ་ཤེས་ཏེ་ཨེ་ནི་ང་ཏང་རང་བསྟེན་ན་པོ་ཅིག་འོ་ཕྲུ་གུ་ཆུང་ངུ་ལ་དེ་ག་ན་ལོབས་ཏེ་ཡོང་བ་ཀྱག། ཨེ་ནི་དེ་ནང་ཅིག་དེ་ཡང་སྔར་ལ་ངས་ཞུས་པིན། ཨེ་ནི་ང་ཏང་ཨ་བ་ལེ་ཨ་མ་ལེ་ངོ་སུ་ཞིག་ཡིན་ན་ངེ་ཅང་མཆོད་ཁང་ང་སྐྱོད་ཙ་ན་ངེ་ཅང་ཕྱག་མཆོད་མེ་ཡོན་ཆབ་ཕུལ་ཙ་ན་ཕྲུ་གུ་ཆུང་ངུ་ངོ་མཆོད་ཁང་ང་ཁྲིད་དེ་ཨེ་ནི་ཁོང་ང་ཟུར་པའི་ཀ་འདུག་ཡང་མེད་ན་ཕྲུ་གུ་ལངས་ཏེ་འགྲུལ་ཤེས་མཁན་རེ་ཅི་དོང་རེ་ཡིན་ན་ཁོང་ང་ང་ཏང་མཉམ་པོ་ཨེ་ནི་ཕྱག་ཕུལ་བཅུག་ན་འོ་ཕྲུ་གུ་ཆུང་ངུ་ལ་དེ་ག་ན་གོམས་གཤིས་བསྟེན་ན་ནོག་ལེ། འོ་ཕྲུ་གུ་ཆུང་ངུ་ལ་ང་ཏང་འོ་ད་ཕ་ཕྲུ་གུ་ཞིག་གི་ཨེ་ནི་དགེ་རྒན་དང་པོ་བོ་སུ་ཡིན་ཀྱག་ཟེར་ན་ཆོས་ཀྱི་དགེ་རྒན་ཡིན་ནའང་འདྲ། འོ་ཨེ་ནི་སྤྱི་ཡོངས་ཀྱི་ཡ་རབས་བཟང་སྤྱོད་ཀྱི་དགེ་རྒན་ཡིན་ནའང་འདྲ། འོ་སློབ་སྦྱོང་སྤེ་ར་ཟེར་ལུགས་ཟེར་སྟངས་དེ་ཚང་མའི་དགེ་རྒན་ཡིན་ནའང་འདྲ་སུ་ཡིན་ཀྱག་ཟེར་ན་དགེ་རྒན་དང་པོ་བོ་ཁྱེར་ཏེ་ན་ཕ་མ་ཡིན་ཀྱག། ཨེ་ནི་ཕ་མ་རང་གི་ཕྲུ་གུ་ལ་བརྩེ་བ་ཡོད། ཕྲུ་གུའང་རང་གི་ཕ་མ་དྲིན་ཅན་ཚོར་ཡོད་པ་སང་ན་ཨེ་ནི་དེ་སློབ་སྦྱོང་པོ་འོ་ཡང་སུ་ཨ་སང་དྲག་ག་ཞིག་ཁོང་ང་སློབ་སྦྱོང་པོ་ཐེབས་ཏེ་སློབ་སྦྱོང་པོ་ཁོང་ང་ཨེ་ནི་གོ་སླེབས་ཡོད་ཀྱག། སོང་པ་སང་ན་ང་ཏང་ཕ་མའི་ཀ་འོ་ཕྲུ་གུ་མི་ཚེ་རྒྱལ་ལ་ཡོང་ཅེས་ཕྲུ་གུ་མི་ཚེ་དེ་ནི་སྡོད་ཅེས་ལ་འོ་ཕ་མའི་ཀ་དེ་ནི་ཧ་ཅང་ང་ཏང་ལས་འགན་ཨེ་ནི་ཆེན་མོའང་ཡོད་ཀྱག། ཕ་མའི་ཀ་རག་ལས་ཡོད་ཀྱག་ད། འོ་སོང་པ་སང་ན་ང་ཏང་དེ་ཡོད་མཁན་པོ་ང་ཏང་འཇིག་རྟེན་ནི་ན་ང་ཏང་ཧ་གོ་ཡིན་ཅིག་ཡིན་ནོག། ག་ཕ་མ་བཟང་པོའི་ཡ་ངུན་ཨེ་ནི་འདྲ་མི་ནུག་ག་ལེ། ཡ་རབས་བཟང་ཐ་ན་བཟུང་སྟེ་གོ་མེ་ཀ་ཁོ་སྤེ་ར་ཟེར་ལུགས་ཟེར་སྟངས་ཚང་མ་སོ་སོ་ཡོང་འདུག་ག་ལེ། འོ་ཆེ་སྟེ་ཨག་ཅོས་ཏེ་ཨེ་ནི་གུས་ཞབས་དང་མཉམ་པོ། འོ་དེ་ནི་མི་གཞན་ལ་རྩིས་ཤེས་མཁན། འོ་མི་གཞན་ལ་གུས་ཞབས་ཅོ་ཤེས་མཁན་ཡོང་འདུག་ག་ལེ། འོ་དེ་འུན་ཅི་ནོག་ཟེར་ན་ཕ་མའི་ཀ་ན་གོས་ཏེ་ནོག་ག་ལེ། འོ་ཕ་མའི་ཡ་རབས་བཟང་སྤྱོད་དུས་རྒྱུན་ན་ཁོ་རང་ནང་ང་ན་ཅོན་འདུག་པ་སང་ན་འོ་ནི་ཕྲུ་གུ་ངུན་ལ་དེ་ན་ཡི་ལོབས་ཏེ་ནོག་ག་ལེ། འོ་ཕྲུ་གུ་ཆུང་ངུན་ལ་དག་ས་སྤེ་ར་ལོབས་ཏེ་ནང་དེའོ་ཨེ་ནི་མི་ང་ཏང་མི་གཞན་ནི་ལྟད་མོ་ཅོས་ཏེ་ལོབས་མཁན་ཅིག་ཡིན་ནོག་མ་གཏོགས་ཁོང་གོ་མ་སྐྱེས་ཙ་ན་དེ་ཚང་མ་ཅང་ཤེས་ས་མ་ནོག་ག། དེ་ནང་ཁོང་ལྟད་མོ་མང་ཤོས་པོ་སུའི་ལྟད་མོ་ཅོས་ཏེ་ཀྱག་ཟེར་ན་ཕ་མ་གཉིས་ཀ་དང་ཁོ་རང་ན་མཉམ་པོ་ཡོད་མཁན་ནི་དེ་ནི་ཕྲུ་གུ་དེ་ནི་རང་སྤུན་ཟླ་ཕ་མིང་བུ་སྲིང་ངུན་ནི་འོ་ལྟད་མོ་ཅོས་ཏེ་ནོག་ག་ལེ། འོ་སོང་པ་སང་ན་འོ་ད་ང་ཏང་ལྟད་མོ་ཅོས་སོང་པ་སང་ན་འོ་ད་ང་ཏང་ཅི་ཅོས་ན་ཡང་ཕྲུ་གུ་ནི་ལྟད་མོ་ཅོ་ན་འོ་དེ་ལྟད་མོ་ཅོ་ན་པོ་ཅིག་ང་ཏང་ཕྲུ་གུ་ལ་ལྟད་མོ་འོ་རྒྱལ་ལེགས་ཅོ་ཅེས་ལ་འོ་ད་ང་ཏང་སེམས་སི་ན་གོ་མ་ན་ཧ་གོས་ཏེ། ཨེ་ནི་ཕྲུ་གུ་ཆུང་ངུན་ལ་གོམས་གཤིས་འོ་བཟང་པོ་བསྟེན་བཅུག་དགོས་ཤེས་པོ་མང་སྟེ་ཁག་ཅན་ནོག། ད་ངས་དག་ས་ཡི་ཀ་ཨེ་ནི་ཞུ་ཅེས་སི་དོན་དག་པོ་ཅི་ཡིན་ཟེར་ན་འོ་ད་ང་ཏང་ནམ་སང་འོ་འདོན་ཐང་ནང་གསོལ་ཇ་ག་ཟུག་ཞིག་འདོན་ན་ཙང་འོ་དེ་ཙ་ན་མཆོད་པ་ཕུལ་ཅེས་པོ་མང་སྟེ་ཁག་ཅན་ནོག། མཆོད་པ་ཕུལ་ན་འོ་ཕན་ཡོན་ཆེན་མོ་ཡོད་ཀྱག། ཚོགས་བསོད་ནམས་མང་པོ་བསགས་ག་ནོག། དགེ་བ་མང་པོ་བསགས་ག་ནོག། ཨེ་ནི་རང་ང་འོ་དེ་ནི་ག་ཡ་རབས་བཟང་སྤྱོད་ཀྱི་བྱ་བ་ཞིག་ཡིན་ཀྱག། ཨེ་ནི་ཕྲུ་གུ་ལ་མིག་དཔེ་བཟང་པོ་ཞིག་ཡིན་ཀྱག། འོ་དེ་ཚང་མ་ང་ཏང་དུས་རྒྱུན་ན་ནང་ཁང་པའི་ནང་བཀོལ་དགོས་ཤེས་པོ་མང་སྟེ་ཁག་ཅན་ཆ་ནོག་ཞུས་ཏེ་ན་ཧ་ལེ། འོ་ད་དེའི་སྟེང་ན་ཨེ་ནི་ད་ང་ཏང་ས་ལེ་ག་སྔ་ཏོག་དེ་ནི་ལངས་ཨེ་ནི་བསམ་བློ་འོ་ཟུག་ཞིག་བཏང་དེ་ནི་མཆོད་ཁང་ང་སོང་སྟེ་ཡོན་ཆབ་མཆོད་མེ་ཚང་མ་བདེ་མོ་ཅོས་ཏེ་ཕུལ། འོ་དེ་ནི་ཕྱག་ཕུལ། འོ་གསོལ་བ་སྨོན་ལམ་བཏབ། ཨེ་ནི་དེའི་སྟེང་ན་ཕྱི་ནང་བཟོ་ཙ་ན་ཨེ་ནི་མཆོད་པ་ཕུལ། ཨེ་ནི་ད་ཁར་ཇི་ཡང་ནམ་སང་ང་ཏང་ཟ་ཙ་ན་ཕྱི་ནང་ཡིན་ནའང་འདྲ་ཛ་ར་ཡིན་ནའང་འདྲ་འོ་དགོང་ཟ་ཡིན་ནའང་འདྲ་ཨེ་ནི་ཁ་ཟས་ཚོད་དང་ལྡན་པ་ཞིག་ཟ་དགོས་ཤེས་པོ་མ་ཁག་ཅན་ཡིན་ཞུ་ནོག། དུས་རྒྱུན་ནས་ང་ཏང་ཞུ་བ་མེད་ད་ལེ། ཁ་ཟས་སྨན་དང་འདྲ་བར་རིག་པ་ཡིས། འདོད་ཆགས་ཞེ་སྡང་མེད་པ་བསྟེན་གྱིས་ན། རྒྱགས་ཕྱིར་མ་ལགས་བསྙེམས་པའི་ཕྱིར་མ་ལགས། ཆགས་ཕྱིར་མ་ལགས་ལུས་གནས་འབའ་ཞིག་ཕྱིར། འོ་ཁར་ཇི་ཁྱེར་ཏེ་ན་སྨན་ནི་འདུ་ཤེས་ཡང་མེད་ན་སྨན་ཙོགས་ལ་ཟ་དགོས་ས་ནོག་ཟེར་ནོག། ག་ང་ཏང་སྨན་ཟ་ཙ་ན་ཨེ་ནི་མང་པོའང་ཟ་མེད་ཀྱག། འོ་ཉུང་ངུ་ནང་ཟ་མེད་ཀྱག། འོ་དེ་ནས་སྨན་ཟ་ཙ་ན་ང་ཏང་སྨན་པོ་ཁྱེར་ཏེ་ན་ག་རང་གི་གཟུགས་པོ་ནང་ལ་ཕན་ཅེས་སི་སྨན་པོ་མ་གཏོགས་མི་ཕན་ཅེས་སི་སྨན་པོ་མ་ན་ཟ་མེད་ཀྱག། འོ་ད་དེ་ན་ཙོགས་ལ་ང་ཏང་ཁར་ཇི་ཡང་འོ་དེ་ནས་ཞིམ་པོ་ཐོབ་ཙ་ན་མང་པོ་ཨེ་ནི་ཞིམ་པོ་མ་ཐོབ་ཙ་ན་དེ་ལ་དེ་ནས་འོག་ལོག་མཁན་ཅོས་ཏེ་དེ་ཟ་ངིན་འགྲོ་བ་མེད་ནག་པ་ཟེར་ཕངས་ཏེ་བོར་ཆ་འོ་ཟུག་ཅོ་ན་འོ་དོ་ང་ཏང་ཡ་རབས་བཟང་སྤྱོད་དེ་ཅོ་སྟངས་མ་ན་མེན་ཀྱག། དཔེར་ན་ང་ཏང་མི་ཞིག་གི་ནང་སླེབས་ཡོད་ན་གྲོང་པ་ཞིག་གི་ནང་ལ་ཡང་ཅིག་ག་སླེབས་ཡོད་ན། འོ་ཁར་ཇི་རྒྱལ་ལེགས་བཏང་ན་དེ་ནང་དེ་ནས་ཁར་ཇི་ཟ་ཙ་ན་ང་ཏང་དེ་ནས་ག་ཁྱེར་ཏེ་ན་ཨ་ནི་གཡོག་པོ་ག་ང་ཏང་གཡོག་པོ་ད་དང་དེ་ན་ཀུ་ལི་ངུན་འོ་དེ་ནས་ནང་ང་སླེབས་ཀ་ན་པད་ཉི་མ་ཚེ་རེ་ལས་ཅོས་ཏེ་ན་ད་གྲོད་པ་སྟོང་པ་སྤ་སང་འོ་དུ་ཅབ་སླེབས་ཏེ་ན་ཁར་ཇི་དེ་ནས་པད་མགྱོགས་པ་མགྱོགས་པ་ཧི་ལིང་སྟངས་ཏེ་ཧུལ་ལུབ་ཧ་ཌ་བ་ཟ་དགོས་ས་མ་ནོག་ཟེར་ཏེ་ང་ཏང་ཕྱག་དཔེ་ནང་མོལ་ཏེ་འདུག་ག་ལེ། འོ་དེ་ནས་ག་ཁེ་ཏེ་ན་འོ་དེ་ནས་དགེ་བའི་བཤེས་གཉེན་འོ་དེ་ནས་སྟོན་མོ་ལ་ང་ཏང་ག་ཆོས་སྟོན་ལ་གདན་འདྲེན་ཞུས་པ་ནང་བཞིན་ཅིག་ང་ཏང་ཅོ་དགོས་ས་ནོག་ཟེར་པོ་ཅིག་ག་ཁེ་ཏེ་ན་ཨིན་ལུགས་ཚུལ་ལྡན་མཉམ་པོ་དེ་ནང་དེ་ན་མགྱོགས་པ་ཧི་རིང་སྟངས་ཏེ་མི་ཟ་ཅེས། འོ་ཟ་ཙ་ན་ཡང་ཨེ་ནི་ག་ཧུ་ལུབ་ཧ་ཌ་བ་མི་ཟ་ཅེས། ཨེ་ནི་ཟ་ཙ་ན་ང་ཏང་ས་ལེ་དེ་ནི་ཁ་ནང་ལྡད་ཙ་ན་འོ་ད་ཨེ་ནི་ཅ་ལག་ཅ་ལིག་ཟེར་ཅིག་འོ་ཟུག་འོ་ཟུག་མི་ལྡད་ཅེས། བདེ་མོ་ཅོས་ཏེ་ཁ་བཙུམས་ཏེ་ཨེ་ནི་ཁར་ཇི་ངོ་ལྡད་དིན་ཅིག་ཨེ་ནི་ཁར་ཇི་བདེ་མོ་ཅོས་ཏེ་ཟ་ཅེས། ཨེ་ནི་ཟ་ཙ་ན་ཚོད་དང་ལྡན་ཚོད་ཅིག་ཟ་དགོས་ཤེས། མང་སྟེ་ཡང་ཆ་ཆ་མི་ཟ་ཅེས། ཉུང་སྟེ་ཡང་མི་ཟ་ཅེས། འོ་ཚོད་རན་པོ་ཞིག་ཟ་དགོས་ཤེས། ཨེ་ནི་དེ་ཡང་ཁེ་ཏེ་ན་ག་ཁར་ཇི་རང་གཟུགས་པོ་ཕན་ནེད་ག་ཁར་ཇི་རང་གཟུགས་པོ་གནོད་དེ་འོ་དེ་ཚང་མ་ཤེས་ཏེ་ཟ་དགོས་ཤེས། མདོར་བསྡུ་ན་སྨན་ག་ཟུག་ཞིག་གི་ཟེར་འོ་དེ་ཟ་མཁན་ནང་བཞིན་ཅིག་ང་ཏང་ཁར་ཇི་ངོ་ནང་འོ་དུས་དང་རྣམ་པ་ཀུན་ཏུ་འོ་མང་ཉུང་ཚན་པོ་ཞིག་དང་འོ་དེ་ནས་གནོད་མི་གནོད་ཅེས་ཤིག་འོ་རང་གི་གཟུགས་པོའི་གནས་སྟངས་ནང་མཐུན་པའི་འོ་ཟ་ན་ཨེ་ནི་ནད་ན་ཚ་ཉུང་ང་ཡོང་ང་ནོག། ཚེ་རིང་མོ་ཡོང་ང་ནོག། འོ་སོང་པ་སང་ན་འོ་ཁར་ཇི་མཆོད་པ་ཕུལ་ཏེ་ཁར་ཇི་འདོན་ཐང་འདོན་ན་ད་ཙ་ན་འོ་དེ་ཨེ་ནི་དེ་ཡང་འོ་དེ་ནི་ག་ང་ཏང་ད་ཡམ་དོན་ན་ཡང་ཅིག་ཁར་ཇི་ད་ཞིམ་པོ་ཤ་ཟེར་ར་ཙོགས་ད་ང་ཏང་ག་ཟུག་རེ་ཨིན་ན་ཧ་ལེ། འོ་ད་དེ་ན་ཙོགས་ལ་ཅི་ཁར་ཇི་གང་བོ་ཞིག་ག་ང་ཏང་མགྲོན་ཅིག་ག་གང་བོ་ཞིག་ག་སླེབས་ཏེ་ཡོད་ན་ཡང་ཨེ་ནི་ང་ཏང་དེ་ནང་ད་ཨེ་ནི་ང་ག་ཤ་འོ་འདོན་ཅེས་སི་གོ་སྐབས་རེ་ཡང་ཨི་ཟུག་རེ་འོ་འདོན་དགོས་ཟེར་ན་ནི་ཨེ་ནི་དེ་ཀ་ན་ཡང་ང་ཏང་ཤ་ཨེ་ནི་ག་ཁོ་རང་སྔགས་བཏབ་སྟེ་ཧ་ལེ་ཨེ་ནི་འོ་དེ་ག་ང་ཏང་ཟ་མཁན་ནི་ཤ་དེ་ནི་སུ་དུད་འགྲོ་ཞིག་ཨིན་ན་འོ་དེ་ཨེ་ནི་ག་ཕྱི་མ་ངན་སོང་དུ་མི་ལྟུང་ཅེས། འོ་དེ་ནི་བདེ་འགྲོ་ལྷ་མིའི་གོ་འཕང་ཐོབ་ཅེས་སི་དགེ་བ་དཔག་ཏུ་མེད་པ་བསགས་ཅེས་ཨི་ཟུག་སྔགས་རེ་ཡང་འདོན་ཅེས་ཡོད་དེ་ནོག། འོ་ད་དེ་འདོན་ནང་ད་མང་ཆེ་ད་ང་ཏང་དེ་ནི་མདང་དེ་རིང་དུས་ཚོད་ལ་ཨེ་ནི་ངེད་ཅག་ཤུམ་མ་འདོན་མཁན་མང་མང་པོ་འདུག། ཨེ་ནི་བདེན་པར་རྗེས་སུ་ཡི་རང་ཞུ་ཅེས་ནོག། མ་རྒྱལ་ལ་ཨིན་ནོག། ཨེ་ནི་སོང་པ་སང་ན་དོན་དག་ངས་ཞུ་ཅེས་པོ་ཅི་ཨིན་ཟེར་ན་འོ་ད་དོན་དག་ང་ཏང་དེ་ནི་ཁར་ཇི་ནམ་སང་འདོན་ཙ་ན་འོ་དེ་ནི་ཧི་ལིངས་མ་བཏང་འོ་ཧུ་ལུབ་ཧ་ཌ་བ་མ་ཟ། འོ་ད་དེ་ན་ཙོགས་ལ་བདེ་མོ་ཅོས་ཏེ་ཟ་ཅེས། དེ་ཡང་ཚན་པོ་ཞིག་དང་རན་པོ་ཞིག་འདོན་ཅེས། འོ་དེ་ཚང་མ་ཁེ་ཏེ་ན་མང་སྟེ་ཡང་ཁག་ཅན་ཅིག་ཨིན་ཀྱག། འོ་ད་དེའི་སྟེང་ན་ཨེ་ནི་ང་ཏང་ཉི་མ་གཅིག་གི་ནང་དེ་ནི་མདང་ན་ཞུ་མཁན་ཙོགས་ལ་ཨེ་ནི་གང་འོ་ཞེས་ངེད་ཅག་རང་རང་གི་ཕྱག་ལས་ག་ཟུག་ཞིག་ག་སྐྱོད་མཁན་ཨིན་ན་དེ་ན་སྐབས་ན་རང་ན་མཉམ་པོ་ཡོད་མཁན་ནི་མི་ངུན་ནང་མཐུན་པོ་འོ་དེ་ནི་བསམ་བློ་རྒྱལ་ལ་ཨེ་ནི་སྤེ་ར་ཟེར་ལུགས་ཟེར་སྟངས་ཚང་མ་ཤེས་ཏེ་ཅོ་དགོས་ཤེས་པོ་ད་དེ་ངུན་ནི་སྐོར་ལ་མདང་ན་ངས་མང་པོ་ཞུས་པིན། ཨིན་ཡང་དེ་རིང་འདི་ག་ངས་འོ་ད་དག་ས་འདི་སྔན་ལ་ཞུ་མཁན་ནི་འོ་ཟུག་ཞིག་ཞུས་ན་བསམ་སྟེ་དེ་ནི་བསམ་བློ་འཁོར་འོ་དོ་ན་ངེད་ཅག་ཞུས་པིན། སོང་པ་སང་ན་འོ་ད་ང་ཏང་དེ་རིང་ཡི་ག་ཞུ་ཅེས་པོ་ཅི་ཨིན་ཟེར་ན། འོ་སྔ་ཐོག་ཅབ་ལངས་ཏེ་ནང་འོ་ད་ང་ཏང་དེ་ནི་ཕྱི་ནང་འོ་ཟ་ཚུགས་པའམ་ཡང་མེད་ན་ཁར་ཇི་ངུན་ཟ་ལུགས་ཟ་སྟངས་འོ་དེ་ན་མང་ཉུང་ཟ་ལུགས་ཟ་སྟངས་འོ་དེ་ན་ཡང་དེ་ནི་ག་ཁེ་ཏེ་ན་ང་ཏང་མཆོད་པ་ཕུལ་དགོས་ཤེས་པོ་ཁག་ཆེན་མོ་ཨིན་མཁན་ནང་འོ་དེ་ངུན་ཁེ་ཏེ་ན་ཨེ་ནི་ང་ཏང་ད་བདེན་པའི་ཨེ་ནི་ཁོ་ང་ཏང་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཅིག་ཨེ་ནི་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་རྗེས་འབྲང་ཅིག་ཨིན་པ་སང་ན་འོ་ཡང་ཟག་དང་མི་འདྲ་བ་ཞིག་ཡོང་དགོས་ཤེས་པོ་ང་ཏང་རང་ང་ཤེས་ཏེ་འདུག་དགོས་ཏེ་ནོག་ལེ། སོང་པ་སང་ན་ད་དེ་རིང་ཨེ་ནི་འོ་མདོར་བསྡུས་ཙམ་ཞིག་འོ་དེ་ཞུས་ཏེ་དེ་ནི་ཚང་མ་ལ་ཐུགས་རྗེ་ཆེ།